አሰላሙ ዐለይኩም ወረሕመቱላሂ ወበረካቱ። ሐይሳም መተንስየትና ምን እሊ እንዴ አትሌኮ እግለ ሳዐት ዱሉይ ለሀለ አኽባር እቀረኩም። አኽባር ለቀረኩም ሓምድ አቡበከር ከእተ ተፋሲሉ። ተፋሲል አኽባር። ዝክረት ዕለብ 40 ሰነት መትአሳስ መሕበር ወጠን አዋልድ አንሳት ኤሪትርያ እብ ደረጀት እቅሊም ጋሽ ባርካ፣ እት ዮም 17 ኖቨምበር እት ሽቢህ መዲነት ሻምበቆ ተዐየደት። ተሰርገለት ሙናሰበት ከሊመት መሕበር ለቀደመት ርኢሰት መሕበር ወጠን አዋልድ አንሳት ኤሪትርያ እቅሊም ጋሽ ባርካ ሰይዳ ይሕደገ ዮሃንስ፣ ኤሪትርዪን አዋልድ አንሳት እብ ንዳለን ወእስትሽሃደን ለሰጀለያሁ ዐውቴታት አግማም ለልትሐበኖ እቡ ፍንቱይ ምዕራፍ ታሪክ ክምቱ ሸርሐት። ሓክም እቅሊም አሰይድ አብርሃ ገርዘ እብ ተረቱ፣ ዶር ወመሻረከት ኤሪትርየት ወለት አንሰይት እተ ሐልፈ መራሕል ንዳል ወመዳፍዐት ሐቆለ ሐመዳ፣ እት ገሌ ድዋራት ለልትረአ ዐዋዲ ዴራይ እግል ሸነኮት ወመሻረከተን እት ተዕሊም እግል ዓበዮት እዳረት እቅሊም ምስል ኩሎም ሰብ ሽርከተን እንዴ ትመቃረሐት እግል ትክደም ክምቱ ሐበረ። እምበል እሊ፣ ሙዲር ሙዲርየት ሻምበቆ አሰይድ ካሕሳይ አስራት፣ ምስሌሁመ ወካይል መክተብ ጀብሀት ወመሓብር ወጠን ሸባባት ወደረሰ ኤሪትርያ ከሊመት ደጉፍ አስመዐው። ልክነት ሀላ፣ ኩሉ ሙዲርያት ጋሽ ባርካ ምን ክፍለት ናይለ ሐልፈ ወርሕ ኦክቶበር እንዴ አንበተ፣ እግል ዝክረት መትአሳስ ዕልብ 40 ሰነት መሕበር ወጠን አዋልድ አንሳት ኤሪትርያ እብ ለትፈናተ ጽባጥ ክም ዐየደ ወኪል ኤሪና ሐበረ። እት እቅሊም ጋሽ ባርካ ሙዲርየት መገሎ እግል ጀርበ ለትዘረአ አካል ለልትሐመድ ፍገሪት ክም ረከበት ምኑ መስኡል መክተብ ውዛረት ሐርስ እተ ሙዲርየት ሻብ ፍርዙን ገብረ ወልድ ሐበረ። ለጀርበ ገብአ እሉ ዘርእ አርበዕ ኖዕ ማሼላ፣ ሰለስ ጅንስ ብልቱግ ክምሰሌሁመ ዐተር ለሸምል ቱ። ሀደፍ ናይለ ሙጅተመዕ እብ ዓመት ሐረስቶት ዮም ፍንቱይ እብ ሰብ ምህነት ሐርስ ብሑስ ለገአ እቱ ዘርእ እንዴ ትነፈዐው፣ እተ ዮም እግል አበርከቶት ወእት ነውዕየት ተቅይር እግል አምጽኦት ክምቱ ለሸርሐ ሻብ ፍርዙን፣ ለበርናምጅ እግል ልሰርገል ቀደም እለ እግል 820 ሐረስታይ አሀምየት ወአግቡይ አትፋረዮት ዘርእ ወጂብ መሓደረት፣ እግል 80 መሰል ሰኒ ላቶም ሐረስቶት ህዬ እብ ፍዕል ለተሌት መሓደረት ክም ተህየበት አፍሀመ። ክም ፍገሪት ናይለ ገአ ጀርቤ ዐተር ምን 0.25 ሄክታር 2.5 ኩንታል ልትረከብ እት ሀላ፣ ጡፍ ህዬ ምን ሕድ ለሸቢ ፊ ሒነ 3.5 ኩንታል እግል ልትረከብ ምኑ መስኢት ክምሰል ህሌት ተአመረ። ሐረስቶት እተ ዮም እግል ዓበዮት ወራታት ሕፍዘት ማይ ወቱርበት መትሐሳር ዛይድ እንዴ ሀበው እግል ልሽቀው እሉ ለአትፋቀደ ምኤምራይ ዐማር ብቅል ሻብ ደሳለ ሐጎስ እብ ተረቱ፣ ሒን ዘርእ እቱ እግል ለሓፍዞ ወዘርእ እግል ልባድሎ ፋና። እት ሙዲርየት ዔለ በርዕድ ለከድሞ ዝያድ 100 ሐረስታይ ወሰብ ጀራዲን ዘርእ ድንች ጥዑም እግል ትግበእ ለወጅበ ማርዒት ክምሰሌሁመ መናፍዑ ወአግቡይ ሸቅየቱ ለከስስ ተእሂል ተህየበ። ለፈርዕ ውዛረት ሐርስ እቅሊም ጋሽ ባርካ እንዴ ትነዘመ ምን ዮም 13 እስክ 15 ኖቨምበር ለተህየበ ተእሂል፣ አተላላይ ናይለ እት ለትፈናተ አውካድ ብሑሳት ለገአቶም ዘርእ ሐረስቶት እንዴ አመረው በራምጅ ደማነት ነብረ እግል አከዶት ለተህይብ ለዐለ ተእሂል ክምቱ እተ መናሰበት ሸርሐ። ናይ ዶሉ መስኡለት ሐርስ ወአራዲ አሰይዳ ክብራ ገብረመስቀል ሐረስቶት እብ ኖሶም ካፊ ነብረ እግል ለአፍሩ ወዕዳጋታት ድዋራቶም እግል ለአተውኖ ምን አግደ አህዳፍ ናይለ ተእሂል ክምቱ ሸርሕ፣ እት ኩሉ ሙዲርያት ሕድ ለሸቢህ ተእሂል እግል ልትሀየብ በርናምጅ ክምሰል ሀላ አትአመረት። ምኤምራይ ዐማር ሐምሌ ወፈዋክህ አሰይድ ከሰተ ገይትኦም ህዬ፣ ድንች ጥዑም እብ ለትፈናተ ሸክል ወአግቡይ እግል ልዳለ ለቀድር ሰበት ቱ፣ እት ሙህነት አሀምየቱ ዛይደት ክምተ ሐበረ። ተእሂል ለነሰው እብ ተረቶም ቀደም እለ እብ ብሑሳት ለተአከደ ብልቱግ ማሼለ ወብዕድ ሰበት ነፈዐው በርከት ለቡ እተይ ክም ረክበው ሸርሐው። ሙዲር ሙዲርየት ዔለ በርዕድ አሰይድ ሙሐመድ ሓምድ ዐሽከራይ እተ አስመዐያ ከሊመት፣ ሐረስቶት አሀምየት ናይለ ተእሂል እንዴ ፈህመው ለረአው መትሐሳር እት ለሐምድ ለዕልም እት ብዕዳም ሐረስቶት እግል ለዐዱ አትፋቀደ። አንፋር ፈርዕ ውዛረት ተዕሊም እቅሊም ቅብለት በሐር ቀየሕ እግል ዓኢላት ሹሀዳ ወድወ ለህለው ሰደይት ዝያድ እግል ልክደሞ እለ እት ዮም 16 ኖቨምበር እት ሙዲርየት ገልዓሉ ዐዶታት ዐኬለ፣ ዐሴለ ወገልዓሉ ለልትረከብ ሐምስ ዓኢላት ሹሀዳ እግል ክልኤ ሰነት እግል ማርዒት መስኡልየት እተ ጾረው እተ ሙናሰበት ሸርሐው። ሰደይት ዓኢላት ሹሀዳ ራሐት ደሚር ለከልቅ ውዳይ ስንቱ ለቤለው ለሙዋጥኒን፣ ክል ሙዋጥን ድለ ሒለቱ ሰማሕ እግል ሊደ አትፋቀደው። መስኡል ለፈርዕ ኡስታዝ ረሺድ ሙሐመድ እግል ኤሪና እተ ሀበየ ሐብሬ፣ እሊ ዮም እተ ሓምድ ድዋራት ረዪም ለአንበታ ለሀለ ሙባደራት መአንበት ናይለ ግረ እለ እግል ልረቱቡ ስቱታም ለሀለው ተዓውን ክምቱ አከደ። ሙዲር ሙዲርየት ገልዓሎ አሰይድ መሕሙድ እብራሂም እብ ተረቱ ለትነሰት ሙባደረት ተአምርተ ናይለ ሕሹም ዐዋዲ ሸዕብ ኤሪትርያ ክምቱ ሸርሕ፣ ለመስኡልየት ናይ ክል ምዋጥን ምን ገብአት እብ ክል ድዋራቱ ወአጅህዘቱ እግል ልተላለ ክምቡ ሐበረ። እላ ክርን ገቢል ኤሪትርያ ምን አስመራ ታ። አኽባር ኻርጅ፣ ቻይና ወአምሪካ። አምሪካ ወቻይና እት ዮም 17 ኖቨምበር ብሹል ክም ዐለ ለሸርሐያሁ ናይ ውቁላም ሰብ መዝ ተጃረት ህድግ እብ ተለፎን ክም አጅረያ ሐበረያ። እተ ህድግ ክልኢተን ለድወል ናይ ተጃረት ህድገን እግል ለአትሐሶስያት እትፋቅ ክምሰል በጽሐያቱ ልሸረሕ ለሀላ። ቻይና ወአምሪካ እተ ሐልፈ ሳምኖታት ቅሩብ ምን ፍገሪት ክም ዐለት እሉ ለሸርሐያሁ ህድግ እብ ተለፎን ዋድያት ክም ዐለያ ተቃሪር ሸርሖ። ለህድግ ምነ ሐልፈ ወሬሕ ማዩ እት ክሩም እግል ለህለ ህድግ ተጃረት ወጅህ እብ ወጅህ ናይ ክልኢተን ለድወል እብ ድግማን እግል ለአንብት እብ አንበተውቱ ተረት ዛይደት እግል ተህለ እሉ ክም ቀድር መተቅብለት ናይለ ድዋር ለአፍህሞ። ቻይና ወአምሪካ እት ኖስኖሰን ሐቆ ለቀረረያሁ ናይ ቢልዮናት ዶላራት ወሱክ ረሱም ጀማርክ ዐላቀት ተጃረተን እተ አከ ክምሰል መጸት ተቃሪር ሸርሖ። ለፍንጌል ተጃረት እት እቅትሳድ ክልኢተን ለድወል ሌጠ እንዴ ኢገብእ፣ ተጃረት ዐለም እት መጃል እቅትሳድ ተእሲር ዋዲ ክም ሀለ ልሸራሕ። ቨንዙዌላ። ሜርሓይ ሕዝብ ሙዓርድ ቬንዙዌላ ክዋን ጉዋይዶ፣ ሐዲስ ናይ ሙዓረደት አሕዛብ ነድም ክም ሀለ ልትሐበር ሰበት ሀላ፣ እት ዐድ ክሉቅ ለሀለ መሻክል ስያሰት ዝያድ እግል ልትመክረህ ክም ቀድር ልሸረሕ ሀላ። ክዋን ጉዋይዶ እት ረኢስ ኒኮላስ ማዱሮ ጨቅጥ እግል ልክለቅ ለቀድር ዋስዕ ሕዝብ ሙዓረደት እተ ተልየ አምዔላት እግል ሊዴ ክምቱ ለሐብር ሀላ። ጉዋይዶ እት መአንበት ወሬሕ ናይ ሰነት 2019 እብ ምራድ ኖሱ ሜርሓይ ሙዓረደት ሕኩመት ቬንዙዌላ ክምቱ ሐቆ ለአወጃ፣ እበ ትከለቀ ነዓር እግለ ዐድ እት ለትደቀበ መሻክል ስያሰት ክም ሸመያ ልትፈቀድ። አምሪካ ለትትረከብ እተን ብዝሓት ድወል እግል ክዋን ጉዋይዶ ሰደይተን እሸረሓ፣ ቴለል ቬንዙዌላ እብ ቀሊል እግል ልትሀወን ክም ኢቀድርቱ ለልትሐበር። ለመሻክል ስያሰት እብ ሰላም እግል ለአክትም እብ ዜረኖት ኖርወይ እት ፍንጌ ሕኩመት ወሙዓረደት ቬንዙዌላ ገብእ ለዐለ ወራታት ዲፕሎማስየት አስክ እለ ፍገሪት ክም ኢትረከበት ምኑ ልሸራሕ። ቻይና ወታይዋን ወናይ ደንጎበ ኸበር። ቻይና እብ መቅደረት ከርሰ ለጠወረተ ጣኢራት ለትጠውር ባክረት ዐባይ እግል ጀርበ አስክ ማያይ ጀዚረት ታይዋን ነድአት። ለባክረት እተ ድዋራት እግል ከም መደት ክም ጸንሕ አስክ እለ ምንመ ኢተሐበረ፣ መጥመጦለት ወዲ ጀርቤ ወራታት ታየኖት እግል ትሰርግል ክምታመ ሰብ መዝ ቻይና ሻርሐም ሀለው። ለባክረት እት ዮም 17 ኖቨምበር በሐር ግብለት ቻይና እንደ ኬደት እብ ማያይ ጀዚረት ታይዋን ክም ባይአቱ ልሸራሕ ለህላ። አምሪካ እት በሐር ግብለት ቻይና ለትወድዩ ተሐሩካት እብ ደቅብ ተዓርድ ለጸንሐት ቻይና፣ ነዲእ ናይ እለ ባክረት ሐዳስ ክፋል ናይለ ሙዓረደት እግል ልግበእ ክም ቀድር ሙሐልሊን ዐስከርየት ለሐብሮ። እተ ክፋል ማያይ ሐዞት ክምሰል በን ለልትቃረማ ቻይና ለትትረከብ እተን ብዝሓት ድወል ኤስያ፣ ለጋሪት እብ ህድግ እግል ልባልሓ ምን ኢቀድረያ፣ እግል መትአታይ ብዕዳት ድወል አርደት እግል አጥፈሖት ክምቱ ልትፈራህ። ከሐይሳም መተንስየትና እግለ ሳዐት ዱሉይ ለዐለ ጽበጥ አኽባር እትለ ታምም ሀላ፣ ወሽኩረን እግለ ተንስዮትኩም።